ଆଜ୍ଞା, ନମସ୍କାର। ନମସ୍କାର। ଆଜ୍ଞା, ତମର ନାଁ କାଏଁ ନାଁ ଆଏ? କମଲୁ। କମଲୁ ସାନ୍ତା। ତମର ଗାଁର ନାଁ? ମେଣ୍ଡରା। ଗ୍ରାମ ପଞ୍ଚାୟତ? ବରିଗାଁ। ବରିଗାଁ। ବ୍ଲକ? ଡାବୁଗାଁ। ଥାନା? ଡାବୁଗାଁ। ଓ, ଜିଲ୍ଲା ନବରଙ୍ଗପୁର ନେ? ଜିଲ୍ଲା ନବରଙ୍ଗପୁର। ଆଜ୍ଞା, ମୁଇଁ ତମକେ ଓମ୍ ଏଗ୍ରୋ ବାୟୋଟେକ୍ ଲିମିଟେଡ୍ କମ୍ପାନୀର ଯେନ୍ଟା କି ଅର୍ଗାନିକ୍ ଜୈବିକ ସାର, ସୁପର ଇମିକେଲ, ଇ ବୋତଲ ଦେଇରେଲି। ହଁ, ଇ ବୋତଲ ଆଜ୍ଞା। ତ ଇତାନେ ମାରିଲାସ କାଏ ଆଜ୍ଞା? ଇତାନେ ମାରିଲି। ଆଜ୍ଞା। ତ ମାରବା ଦ୍ୱାରା ଧାନର କଲର ଠିକ୍ ଅଛି? ହଁ, ଠିକ୍ ଅଛି ଆଜ୍ଞା। ପିଲ୍ ଆସଲା ଅଛି? ପିଲ୍ ଆଇଲା ଅଛି ଆଜ୍ଞା। ହଁ। ତ ଆମର ଇ ହେମିକେଲ ନାଇଁ କି ଆଜ୍ଞା, 100% ଅର୍ଗାନିକ ଜୈବିକ ଆଏ। ହଁ। ଯେକୌଣସି ଚାଷୀ ଯେକୌଣସି ଜିନିଷ ନେ ଯଦି ଦେବା ଦ୍ୱାରା, ମନେକରା ଧାନ ନେ ଯଦି ଦେଲା ବଲେ ଧାନର ଓଜନ ଅଧିକେସି, ପୋଲ୍ ନାଇଁ ଯାଏ, ପିଲ୍ ଆଇସି, ଆର୍ କଲର ଲାଷ୍ଟ ଲେ ପନ୍ ନାଇଁ ଛାଡ଼େ। ନା ସାର୍। ତ ପ୍ରତ୍ୟେକ ପ୍ରକାର ଚାଷୀଙ୍କୁ ଅନୁରୋଧ, ପ୍ରତ୍ୟେକ ପ୍ରକାର ଚାଷ ନେ ନାଇଁ କି ଇ ସୁପର ଇମିକେଲ ବ୍ୟବହାର କରଲେ ଧାନର କା ତ ବୃଦ୍ଧି ହେବା ସହିତ ଫସଲ ପନି ବୋଲ୍ ହେସି, ଓଜନ ଅଧିକେସି, ପିଲ୍ ଆଇସି। 20 ଦିନ ନାଇଁ ହେଲା ସେ। 20 ଦିନ ନାଇଁ ହେଲା ଆଜ୍ଞା ନେ? ହଁ। ହେଲେ ପିଲ୍ ପନି ଭଲ୍ ଅଛି। ହଁ, ଭଲ୍ ଅଛି। ତ ଖୁସି ଅଛାସ୍ ତ ଆଜ୍ଞା, ଔଷଧ ଦେଇକରି? ହଁ, ଦେଖିପାରୁଥିବେ, ଏଇଟା ହଉଛି ମିଣ୍ଡ୍ରା ଧାନ, ଦେଖିପାରୁଥିବେ, ବହୁତ ବଢ଼ିଆ ହେଇଛି। ଏଇ ଧାନ ନାଇଁ କି ଚାଇନା ଧାନ ନାଇଁ ଆଜ୍ଞା? ଆମର ଦେଶିଆ ଧାନ, ଚାଇନା ଧାନ, ଯେନ୍ଟା କି ବୋଲବା ଡଙ୍ଗର ଧାନ। ତ ବଢ଼ିଆ ସୁନ୍ଦର ହେଇଛି। ଆଜ୍ଞାଙ୍କର କାଜୁ ବାଡ଼ିରେ ଆଜ୍ଞା ଲଗେଇଛନ୍ତି, ଧାନ ବୁଣିଛନ୍ତି, ତ ପିଲ ବି ଭଲ ଆସିଛି। ହଉ, ତ ଖୁସି ଅଛାସ୍ ଆଜ୍ଞା ନେ? ହଁ, ଠିକ୍ ଅଛି। ହଉ, ଧନ୍ୟବାଦ ଆଜ୍ଞା, ନମସ୍କାର। ମକା ଭିତରେ, ମକା ତାନେ ମିଶେଇ, ଇଟା ମିଶେଇଲି। ମକା ନେ ଫୋନ୍ ଦେଲାଛେସ୍? ହଁ। ଠିକ୍ ହେ, ଠିକ୍ ହେ। ହଉ ଆଜ୍ଞା।